ဟီရိုကြီးကောင်30 channel ဖြစ်ပါတယ်တကယ်လို့ဟီရိုကြီးကောင်30မရရင်ဘာသားတို့အပစ်စကင်ယူခြင်းလားအပစ်စကင်ယူခြင်းအပစ်စကင်ပေးမယ်เนาะဒါမှမဟုတ်ရင်အပစ်စကင်မလိုခြင်းဆိုရင်ပတ်စံ5000ပေးမယ်ကြာအဲ့ channel ကြာလားကြိုက်တယ်လို့မှပြောပါအဲ့ channel ကြိုက်လားကြိုက်တယ်လို့မှပြောပါဘလို့ share ထားပါရမယ်เนาะ share ပေါ်တဲ့လူတွေလည်းကြိုးရအောင် share ပေါ်တဲ့လူတွေကြိုးရအောင်โอเคใจเตะโอเคใจเตะลงมาละเนาะใจเตะโอเคอกอง30อยู่มาวะกูเปกอ่ะยับบ่มะล่ะวะเนาะไม่ย่านไหนกว่ามะย่ามะย่าเลยวะอกอง30แต่ย่าได้ย่าไหนนะไม่ย่าไหนเออผิดเลยวะ Welcome to Mobile Legends 5 seconds till the enemy reaches the battlefield. Smash them. All troops deployed. Initiate retreat. Okay. いつからでも遅くない。あ、あの馬が。これを倒せ。速さは無敵だ。これを倒せやめ。バカやりべ、これ馬が。おや。これもねや。なんか、どうせわん。この私を倒せる人はいない。よちろんね、こういう場合はディジンのことは、どうじゃれ。ロバネブロ。だけでは足りない。え、もうこれ見ろ、看やばおろ。武術は傷つけるためではなく。断りを教えるためのものだ。ちょっとやだよ。あれはサボいい。あ、バロハ。なんかね、なんか不要やだわ。自分自身のことがわからないのは厄災だ。呀玩给亚皮玩给亚皮咋样嘞刚东的没亚人牙当给我背满了刚东的没亚人你把我牙当给我背满了看着自分自身のことがわからないのは厄災だ武術は傷つけるためではなく、断りを教えるためのものだ。理解するだけでは足りない。生かしていくべきだ。この上もやばすぎねえで、このワンキーはやるけど大丈夫。今の上がやめな、大丈夫。人はいない。なんか見破れないつからでも遅くない。速さは無敵だ。
တနာပါလေကလေးတွေကိုပါလာတယ်လိုလိုရမ်းမှာနိုင်ကျင်နေတာဖြစ်ပါလေနော်いつからでも遅くないအခုတော့ကွာလို့ရန်နေမှာဆော့ဆော့ရတော့ဗျာတိရအဲ့တော့ကိုဒီတော့ကကိုဂိမ်းစားဆော့တက်ခါစားတော့အချင်းတွေကိုတန်းသတိရတယ်ဒါတော့မချိုးတော့တော့ထားခလာခံငဲရနာခံကြည့်တော့တော့လာမလာဘူးကျွန်တော်အဲ့လိုလမ်းလျှောက်ပတ်သွားမှရမယ်ဟာယသာမှုတက်တာဒါတရားထဲမှာကျွန်တော်နေလို့မရဘူးအဲ့တော့ဒီကေအများကြီးပါမှာ။ခေရောလို့ဒီများရှိမှနေပါအောင်။ဘာမှပြင်းပြင်းစင်းのことがわからないのは厄災だ。あ、だろかわ。ရက်ဆက်လိုက်တာသားကြီးရာ။教えるためのものだ。ဒီတော့ဗာဟီနိုကေကလူစားနေရတယ်ဟေ့တိုင်ပတ်နေတယ်ဟီနိုကေကောင်30နော်ကောင်30မရရင်အပိစကိတကောင်ပြေးပေးပါဗာညီမဝင်5000ပါနော်အပိစကိမလို့နေညီမဝင်5000ပါငါဘာတော့မလာဘူးအာကေလူစားတော့မရပါလားကွာတညတညပြေတိတယ်ဟာကောင်ကငါပါးတွေဆော့တက်တယ်ကွာเนาะမဆိုးဘူးသူတို့ကလည်းသူတို့တော့ဆော့တက်တယ်ပြော理解するだけでは足りない活かしていくべきだあら武術は傷つけるためではなく断りを教えるためのものအော်ရဲကျမ်းနေပါဘယ်လိုလုပ်မလဲဟေးပြန်လာဟေးအဲ့တော့ပြန်နေရတယ်ပြန်နေပြန်နေဒီမှာပြန်ပြေးအောင်အောင်းမှာတစ်ချက်တစ်ချက်ပါအော်ကေးကမရဘူးလို့အော်ကေးတုံးတယ်ရပါမလားအားစီကိုပွဲအာမလွယ်တော့တော့နော်ဟဲ့ချောင်းကောင်းတော့ရပြီဟဲ့ပြန်တော့အိမ်ပြန်တော့အိမ်ပြန်မရတော့ဘူးโอเคခဏကောင်းခဏကောင်းကဲခဏကောင်းရပြီပြန်မပြန်မနဲ့မပြန်ဖြစ်ဖို့ဖြစ်နေတယ်ဟဲ့自分自身のことがわからないのは厄災だいやだだだわあ、こうなっちゃうか。こうはこうね、かんでた。あ、今消えやろう、勝てる。えっと、あ、やさめ、やさ。あ、消えめやうしにで、へ。グランマスターかんでね、消えるびろさりや。あ。オーマイゴー。ကဲဆိုတော့အန်မီဘက်ကစတန်ဒါပေးသွားတယ်ပေါ့နော်ဆိုတော့ကျွန်တော်ချဲလက်မအောင်တော့ပါဘူးချဲလက်မအောင်တော့ကေးတော့တဲ့ချဲလက်မအောင်တော့ဖြစ်ပါတယ်ဆိုတော့ဂရီအတိုင်းဘရာသာအပစ်စကင်ယူမလား
เนาะอภิสิกข์ตะกองอยู่มะล่ะปะสัก5ตองอยู่มะล่ะตะชะมั่นไปบากองอ่ะแกก็สรุปจริงๆกิเวบาไปบาลงมั้ยเนาะสรุปบรูบาลงบามั้ยอ่ะมั้ยสรุปคอมเมนต์มาบรูอุ้มมาบ่เนาะจองอ่ะสกินไปมาบ่เนาะสกินโหลดจริงๆเลยส่วนเกม ID เนี่ยซาบาร์นี่บ่เนาะจองเปียตะชะน้าท่องไปเนาะพี่ก็มาไม่ย่าหิงကျွန်တော်အပြစ်မတင်ပါနဲ့တခြားလေးနားထောင်ပေးပါဥမာဘရိုတို့ကနော်ဂိမ်းစကင်လိုချင်တယ်ပေါ့နော်စကင်အပစ်စကင်ကျွန်တော်ပေးမှာကအပစ်စကင်ယူမလားနော်ပတ်ဆက်ယူမလားပေါ့နော်အားပေးမှာနော်တကယ်လို့ဘရိုတို့ကပတ်ဆက်လိုချင်တယ်ဆိုရင်နော်ကိုယ်မှာ K ပေးရှိတာဝေးရှိတာပေါ့နော်ဒရိမတ်ပဲ notify တောချောင်းတောချောင်းနဲ့အန်နဲ့ကြားမှာတစ်ချက်ခွာလို့မရပါဘူးအဲ့လိုခွာရင်အမမပေးပါဘူးတို့ချောင်းနဲ့အန်နဲ့ပူရေးပါ N O T I F Y up N O T I F Y notify အဲ့ဒါပြီးသွားကမှတစ်ချက်ခွာလိုက်ပါခွာပြီးကမှဘလိုလို K ပေးဆိုရင် K ပေးလို့ရေးပြီနော် K ပေးပြင်ဖုန်းနံပါတ်ညကိုဘလောက်ပြီးတော့နံပါတ်ဆိုရင်လင်းစင်ပိုင်ဆိုရင်လင်းစင်ပိုင်ဝေးဆိုရင်လည်းဒီနံပါတ်ဝေးပေါ့နော်ဘလို A V E ဝေးဝင်းနဲ့ notify နဲ့ကိုခွာရေးပေးရပါမယ်။နည်းနည်းတစ်ချက်ခွာပါမယ်နော်။တကယ်လို့ဘရိုကကေပေးလည်းမရှိဘူးဝေးလည်းမရှိဘူးဆိုရင်ဂိမ်းရည်မှတ်ပေးပါ။ဂိမ်းရည်ပေါ့နော်။ notify ဆိုပြီးတော့ဂိမ်းရည်အပစ်စကင်ဆိုရင်ဘာအပစ်စကင်လဲပေါ့နော်။အပစ်စကင်ဆိုရင်ဘာအပစ်စကင်လဲပေါ့နော်။ဥပမာ Angela အပစ်ဆိုရင် Angela အန်ဂျနာဖြစ်သွား යි A R G E A အန်ဂျလာမလားဒီလိုမလား A G E A အန်ဂျလာဒီလိုမလားအန်ဂျလာအပစ်ဆိုရင်အန်ဂျလာအပစ်ပေါ့နော်ဒါအန်ဂျလာမလားမလားမလားဒါတော့အဲ့လိုပါအဲ့လိုမှန်ပြီပါဆောစပါတော့မယ်နော်ဆက်ခွင့်ရှားရပြပါမယ်အပေါ်ဆုံးမှာပေါ်တဲ့လူရပါမယ်နော်ว่าว่า2 3อ่ะเมียบ่ลงบ่ลงมาบ่บ่ลงมาก็มาบ่าบ่ลงเปียทะละนี่บ่ลงขึ้นมาจ้ะบ่ลงเปียให้มา1 2 3บ่ลงขึ้นมาจ้ะบ่ลงเดี๋ยวๆๆๆๆอ่ะไปไม่รู้กูเดี๋ยวสกุลย่อย้ายได้มั้ยบ้ามีได้กูเนาะมีได้ย้ายได้มั้ยแต่มาอัปเดตแชร์ไม่ป๋องแชร์ไม่ป๋องไม่อยากป๋องเอาก่อนๆแล้วแชร์ไม่ป๋องไม่อยากป๋องเนาะนี่เนี่ยก็ไม่อยากป๋องเนาะซะแล้วแชร์ป๋องแชร์ทําไปแล้วบอกทําไปจ้ะเนาะแชร์ไม่ป๋องเลยไม่อยากป๋องโอเคแล้วเดี๋ยวๆๆๆแล้วเดี๋ยวถ่ายอยู่มั้ยเนาะ1 2 3แชร์ไม่ป๋องไปเนาะ notify บาร์ดิมาไม่ไปเนาะแล้วเดี๋ยวแชร์มาบ่ายังไปเนาะ notify บาร์มาให้ตาบดุนี่แชร์บ่ล่ะบ่ได้เด้มา KB เด้ notify notify มาเน่ทุ่นๆเล่นยาบ่บีเนาะ5000ยาบ่แม้โปร KB โอเคดีมาบ่เนาะอะอะชินเล่นซ้อมเว้ยหรอล่ะแชร์แล้วบ่เด้โอเคสรุปบ๊ายบายนาบีนะเพิ่นจะเปลี่ยนด้วยมาเนาะตาจุ๊